ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܚܝ̈ܐ ܡܝ̈ܬܐ ܘܡܝ̈ܬܐ ܚܝ̈ܐ. ܚܝ̈ܐ ܡܝ̈ܬܐ. ܐܝܬ ܪܒܐ ܒܢܝ̈ܢܫܐ ܕܐܕܝܘܡ ܚܝ̈ܐ ܝܢܐ، ܐܝܢܐ ܟܣ ܐܠܗܐ ܡܝ̈ܬܐ ܝܢܐ. ܐܡܝܪܗ ܐܠܗܐ ܩܐ ܐܕܡ: ܒܝܘܡܐ ܕܐܟܠܬ ܡܢܗ ܡܝܬܐ ܒܬ ܡܝܬܬ. ܒܪܝܬܐ 2 ܓܪܓܐ ܕ17. ܘܐܝܡܢ ܕܥܒܝܪܗ ܠܦܘܩܕܢܐ ܘܐܟܠܗ، ܚܝܐ ܠܗ 930 ܫܢ̈ܐ، ܐܝܢܐ ܟܣ ܐܠܗܐ ܡܝܬܐ ܝܗܘܐ ܒܥܠܬܐ ܕܚܛܝܬܗ. ܒܘܬ ܕܐܗܐ ܐܢܫܐ ܚܛܝܐ ܡܝܬܐ ܝܠܗ، ܐܦܢ ܕܚܝܐ ܝܠܗ. ܣܒܒ ܗܕܟܐ ܒܐܡܪܐ ܝܠܗ ܡܪܝܐ ܥܠ ܦܘܡܐ ܕܚܙܩܝܐܝܠ ܢܒܝܐ: ܠܐ ܒܣܡܐ ܠܝ ܒܡܘܬܐ ܕܒܝܫܐ. ܚܙܩܝܐܝܠ 33 ܓܪܓܐ ܕ11. ܘܗܕܟܐ ܐܡܝܪܗ ܡܪܢ ܐܘܦ ܩܐ ܕܗܘ ܕܒܛܠܒܐ ܝܗܘܐ ܦܣܣܐ ܕܐܙܠ ܘܩܒܪ ܠܒܒܗ. ܐܡܝܪܗ: ܫܒܘܩ ܡܝ̈ܬܐ ܩܒܪܝ ܡܝ̈ܬܝܗܝ، ܘܐܢܬ ܣܝ ܡܫܚܕ ܡܠܟܘܬܐ ܕܐܠܗܐ. ܠܘܩܐ 9 ܓܪܓܐ ܕ60. ܐܪܐ، ܝܥܢܝ ܒܣ، ܟܐ ܗܘܝܐ ܡܝܬܐ ܕܩܒܪ ܠܡܝܬܐ؟ ܝܢ ܕܐܟܝ ܒܬ ܩܐܡ ܡܝܬܐ ܩܕ ܩܒܪ ܠܡܝܬܐ ܐܚܪܢܐ؟ ܒܐܡܪܐ ܝܘܢ ܐܠܘܟ، ܐܢܫܐ ܚܛܝܐ ܐܦܢ ܕܚܝܐ ܝܠܗ، ܐܝܢܐ ܟܣ ܐܠܗܐ ܡܝܬܐ ܝܠܗ. ܡܝܬܐ ܚܝܐ. ܐܢܫܐ ܙܕܝܩܐ ܐܦܢ ܕܡܝܬܐ ܝܠܗ، ܐܝܢܐ ܟܣ ܐܠܗܐ ܚܝܐ ܝܠܗ. ܣܒܒ ܐܗܐ ܠܐ ܝܠܗ ܡܘܬܐ، ܐܠܐ ܫܢܝܬܐ ܝܠܗ. ܕܐܟܝ ܕܒܐܡܪܐ ܝܠܗ ܕܘܝܕ ܢܒܝܐ: ܐܢܐ ܕܡܟ ܠܝ ܘܛܠܝܥ ܠܝ ܘܪܥܫ ܠܝ. ܡܙܡܘܪܐ 3 ܓܪܓܐ ܕ5. ܘܐܫܥܝܐ ܢܒܝܐ ܒܐܡܪܐ ܝܠܗ: ܪܥܘܫܘܢ ܘܩܘܚܘܢ ܫܪܝܢܐ ܕܥܦܪܐ. ܐܫܥܝܐ 26 ܓܪܓܐ ܕ19. ܘܡܪܢ ܐܡܝܪܗ ܒܘܬ ܒܪܬܐ ܕܐܪܟܘܢܐ: ܒܪܬܐ ܠܐ ܝܠܗ ܡܝܬܬܐ، ܐܠܐ ܕܡܝܟܬܐ ܝܠܗ. ܡܬܝ 9 ܓܪܓܐ ܕ24. ܘܐܡܝܪܗ ܩܐ ܬܠܡܝ̈ܕܗ ܒܘܬ ܠܥܙܪ: ܠܥܙܪ ܕܘܣܬܢ ܕܡܝܟܐ ܝܠܗ، ܐܠܐ ܒܐܙܠܐ ܝܘܢ ܕܡܪܥܫܢܗ. ܝܘܚܢܢ 11 ܓܪܓܐ ܕ11. ܘܫܠܝܚܐ ܒܐܡܪܐ ܝܠܗ: ܟܠܢ ܠܐ ܕܡܟܚ، ܐܝܢܐ ܟܠܢ ܒܬ ܦܝܫܚ ܡܘܚܠܦܐ. 1 ܩܘܪ̈ܢܬܝܐ 15 ܓܪܓܐ ܕ51. ܘܡܢܕܪܫ ܒܐܡܪܐ ܝܠܗ: ܒܣ ܕܐܢܝ ܕܝܢܐ ܕܡܝܟܐ ܠܐ ܗܘܝܬܘܢ ܒܦܫܡܐ. 1 ܬܣܠܘܢܝܩܝ̈ܐ 4 ܓܪܓܐ ܕ13. ܒܣ ܡܘܚܒ̈ܝ، ܓܪܓ ܙܕܥܚ ܡܢ ܗܘ ܡܘܬܐ ܬܪܝܢܐ، ܕܡܠܝܐ ܝܠܗ ܒܟܝܐ ܘܚܪܚܟܬܐ ܕܟܟ̈ܐ ܓܘ ܚܫܟܐ ܒܪܝܐ. ܡܘܚܒ̈ܝ، ܟܐ ܐܡܪܝ ܪܘܚܐ ܠܐ ܡܝܬܐ، ܦܝܫܢܬܐ ܝܠܗ. ܣܒܒ ܐܝܬܠܗ ܟܝܢܐ ܦܪܝܫܐ ܕܓܢܗ. ܘܗܝ ܟܐ ܝܗܒܐ ܚܝ̈ܐ ܩܐ ܦܓܪܐ، ܘܒܡܨܥܝܘܬܗ ܟܐ ܚܝܐ ܦܓܪܐ. ܩܡܘܕܝ ܒܐܡܪܐ ܝܘܢ ܐܝܬܠܗ ܟܝܢܐ ܦܪܝܫܐ ܕܓܢܗ؟ ܐܝܬ ܐܡܝܢܘܬܐ ܫܪܝܪܬܐ، ܕܐܝܡܘܬܐ ܕܠܝܬ ܓܘܗ ܫܘܚܠܦܐ، ܕܒܘܬ ܕܝܗ ܒܐܡܪܐ ܝܠܗ ܫܠܝܚܐ ܒܘܬ ܐܠܗܐ: ܗܘ ܕܗܪ ܒܓܢܗ ܐܝܬܠܗ ܠܐ ܡܝܘܬܘܬܐ، ܘܟܐ ܥܡܪ ܒܒܗܪܐ. ܐܝܢܐ ܕܐܢܫܐ ܠܐ ܡܨܐ ܕܩܪܒܢ ܐܠܗ، ܘܐܢܫܐ ܡܢ ܒܢܝ̈ܢܫܐ ܠܐ ܝܠܗ ܚܙܝܗ. ܐܘܦ ܠܐ ܡܨܐ ܠܚܙܝܗ، ܗܘ ܕܐܠܗ ܐܝܩܪܐ ܘܚܘܟܡܐ ܠܥܠܡ ܥܠܡܝܢ، ܐܡܝܢ. 1 ܛܝܡܬܐܘܣ 6 ܓܪܓܐ ܕ16. ܐܢ ܐܚܟܝ ܐܠܗܐ ܝܠܗ ܠܐ ܡܝܘܬܐ، ܒܣ ܪܘܚܐ ܡܝܘܬܐ ܝܠܗ. ܒܣ ܩܡܘܕܝ ܐܡܝܪܝ ܪܘܚܐ ܠܐ ܡܝܬܐ ܘܐܝܬܠܗ ܐܘܪܚܐ ܦܪܝܫܬܐ ܕܓܢܗ؟ ܣܒܒ ܫܪܝܪܐܝܬ ܟܐ ܡܝܬܐ. ܟܐ ܗܘܝܐ ܕܡܝܬܐ ܪܘܚܐ ܘܦܝܫܐ ܩܛܝܠܬܐ، ܘܥܡ ܟܠ ܕܐܗܐ ܐܡܝܢܬܐ ܝܠܗ. ܠܐ ܡܬܩܒܠܢܬܐ ܕܡܘܬܐ. ܕܐܟܝ ܟܐ ܗܘܝܐ ܕܐܡܪܚ ܐܡܝܢܬܐ ܝܠܗ، ܝܥܢܝ ܕܐܝܡ، ܘܗܪ ܒܗܝ ܥܕܢܐ ܟܐ ܦܝܫܐ ܩܛܝܠܬܐ؟ ܒܘܬ ܕܐܗܐ ܒܐܡܪܐ ܝܘܢ ܐܝܬ ܚܕ ܬܗܪ ܕܕܐܝܡܘܬܐ. ܣܒܒ ܐܢ ܪܘܚܐ ܠܐ ܦܝܫܐ ܗܘܐ ܩܛܝܠܬܐ، ܩܡܘܕܝ ܒܐܡܪ ܗܘܐ ܡܪܝܐ، ܐܝܢܐ ܙܕܥܡܘܢ ܙܘܕܐ ܡܢ ܡܢ ܕܡܨܐ ܠܓܢܐ ܘܠܦܓܪܐ ܬܠܩ ܒܓܗܢܐ؟ ܡܬܝ 10:28. ܒܘܬ ܕܐܗܐ ܪܘܚܐ ܠܐ ܡܝܘܬܐ ܝܠܗ ܘܩܒܠܢܬܐ ܕܡܘܬܐ ܝܠܗ. ܒܣ ܕܐܟܝ ܝܠܗ ܐܡܝܢܬܐ، ܝܥܢܝ ܕܐܝܡ؟ ܣܒܒ ܚܕ ܬܗܪ ܝܠܗ ܕܚܝ̈ܐ ܕܠܝܬ ܠܗ ܚܘܬܡܐ. ܘܕܐܟܝ ܒܬ ܡܝܬܐ؟ ܐܝܡܢ ܕܬܠܘܩܐ ܝܠܗ ܠܚܝܘܗ. ܣܒܒ ܪܘܚܐ ܚܝܐ ܝܠܗ ܩܐ ܡܢܕܝ ܐܚܪܢܐ، ܘܐܝܬܠܗ ܚܝ̈ܐ ܦܪܝܫܐ ܕܓܢܗ. ܕܐܟܝ ܟܐ ܡܐܬ ܦܓܪܐ؟ ܟܐ ܡܐܬ ܦܓܪܐ ܒܦܪܫܬܐ ܕܪܘܚܐ ܡܢ ܦܓܪܐ، ܘܟܐ ܗܘܐ ܫܠܕܐ ܡܝܬܐ. ܘܐܘܦ ܐܢ ܗܘܐ ܦܓܪܐ ܒܚܝܐ ܘܒܥܡܪܐ، ܘܒܪܢܫܐ ܒܥܡܪܐ ܓܘ ܚܛܝܬܐ، ܪܘܚܐ ܡܝܬܐ ܝܠܗ. ܪܘܚܐ ܡܥܓܒܢܬܐ ܝܠܗ، ܣܒܒ ܡܨܝܢܬܐ ܝܠܗ ܕܝܗܒܐ ܚܝ̈ܐ ܩܐ ܦܓܪܐ ܐܦܢ ܕܡܝܬܐ ܝܠܗ. ܡܥܓܒܢܬܐ ܝܠܗ، ܣܒܒ ܟܐ ܡܚܝܐ ܠܦܓܪܐ ܐܦܢ ܕܡܝܬܐ ܝܠܗ. ܣܒܒ ܐܢܫܐ ܒܝܫܐ ܟܐ ܚܝܐ ܒܡܨܥܝܘܬܐ ܕܗܝ ܪܘܚܐ ܡܝܬܐ. ܗܝ ܪܘܚܐ ܟܐ ܡܚܝܐ ܠܡܘܚܐ ܘܐܝܕܬ̈ܐ ܘܐܩܠܬ̈ܐ ܘܥܝܢܬ̈ܐ. ܘܐܢ ܒܩܪܚ ܠܪܘܚܐ، ܠܐܝܟܐ ܝܢܐ ܐܩܠܬ̈ܐ ܠܒܘܠܟܝ؟ ܒܬ ܐܡܪܐ ܠܙܢܝܘܬܐ. ܕܐܟܝ ܕܒܐܡܪܐ ܝܠܗ ܟܬܒܐ، ܐܝܢܐ ܗܝ ܕܚܝܐ ܒܟܝܦܚܘܫܘܬܐ، ܡܝܬܐ ܝܠܗ ܟܕ ܚܝܬܐ. 1 ܛܝܡܬܐܘܣ 5 ܓܪܓܐ ܕ6. ܒܣ ܪܘܚܐ ܡܝܬܐ ܝܠܗ، ܐܦܢ ܕܠܐ ܝܠܗ ܒܚܝܐ ܓܘ ܙܢܝܘܬܐ. ܐܢ ܟܠ ܗܕܡܐ ܕܓܘ ܦܓܪܐ ܚܝܐ ܓܘ ܚܛܝܬܐ، ܪܘܚܐ ܡܝܬܐ ܝܠܗ. ܐܢ ܠܫܢܐ ܗܡܙܡ ܕܘܓܠܐ، ܪܘܚܐ ܡܝܬܐ ܝܠܗ. ܦܘܡܐ ܕܕܓܠ ܟܐ ܩܛܠ ܠܓܢܐ. ܚܟܡܬܐ ܪܒܬܐ 1 ܩܦܠܐܘܢ ܓܪܓܐ ܕ11. ܒܣ ܩܡܘܕܝ ܪܘܚܐ ܟܐ ܡܝܬܐ؟ ܣܒܒ ܐܠܗܐ ܚܝܘܗ ܟܐ ܫܒܩ ܠܗ. ܡܢ ܕܐܗܐ ܒܝܠܦܐ ܝܘܚ ܕܦܓܪܐ ܕܠܐ ܪܘܚܐ ܡܝܬܐ ܝܠܗ، ܘܪܘܚܐ ܕܠܐ ܐܠܗܐ ܡܝܬܐ ܝܠܗ. ܘܟܠ ܒܪܢܫܐ ܕܪܚܩܐ ܝܠܗ ܡܢ ܐܠܗܐ، ܐܝܬܠܗ ܪܘܚܐ ܡܝܬܐ. ܡܘܕܝ ܝܠܗ ܡܘܬܐ ܕܪܘܚܐ؟ ܒܐܡܪܐ ܝܠܗ ܢܒܝܐ: ܘܐܝܩܪܐ ܕܡܝܫܘ ܘܕܟܪܡܠܘ ܡܢ ܓܢܐ ܘܗܠ ܒܣܪܐ ܒܬ ܬܝܡ. ܐܫܥܝܐ 10 ܓܪܓܐ 18. ܒܣ ܪܘܚܐ ܓܪܓ ܙܕܥܐ ܡܢ ܡܘܬܐ، ܘܠܐ ܡܘܬܐ، ܘܠܐ ܡܢ ܡܘܬܐ ܕܦܓܪܐ. ܣܒܒ ܐܢ ܙܕܥܐ ܡܢ ܡܘܬܐ ܘܚܝܐ ܥܡ ܐܠܗܗ، ܒܬ ܦܝܫܐ ܡܘܚܫܚܬܐ ܕܡܢܕܪܫ ܫܩܠܐ ܠܦܓܪܗ ܓܘ ܚܝ̈ܐ ܐܒܕܝܢܝ̈ܐ. ܡܢ ܙܕܘܥܬܐ ܕܡܘܬܐ ܕܦܓܪܐ ܦܝܫܠܗܘܢ ܡܘܚܫܚ̈ܐ ܩܕܝܫ̈ܐ ܠܩܘܠܐ ܕܐܠܗܐ، ܟܕ ܡܘܣܠܝ ܠܗܘܢ ܠܚܝ̈ܐ ܕܙܒܢܐ.